ອັນນີ້ຈະເປັນຂໍ້ທີ 15 ຈາກຂໍ້ສອບ NETSAT ປີ 2/67 ນະ ເປັນ sentence completion ກໍຄືເຕີມຊ່ອງວ່າງໃນປະໂຫຍກ. ດຽວມາທົບທວນກັນນິດໜຶ່ງ. ປະໂຫຍກປະກອບດ້ວຍອະໄລ? ປະໂຫຍກປະກອບດ້ວຍ subject ແລ້ວກໍ verb. Subject ຄືປະທານ, ປະທານມັກເປັນຄຳນາມ, ປະທານມັກຢູ່ໜ້າສຸດ. ຕໍ່ມາ verb, verb ໃນທີ່ນີ້ຈະເປັນ verb ແທ້. Verb ແທ້ພາສາອັງກິດມີອະໄລບ້າງ? ອັນແລກຄື verb ຊ່ອງໜຶ່ງ, verb ຊ່ອງສອງ, ຕໍ່ມາຄື verb to be, ຕໍ່ມາກໍຄືອະໄລ? ຕໍ່ມາກໍຄື modal verb. Verb ຊ່ອງໜຶ່ງຄື verb ທີ່ເຕີມ s, es. Verb ຊ່ອງສອງຄື verb ທີ່ປ່ຽນຮູບ ຫຼື verb ທີ່ເຕີມ ed ກໍໄດ້. Verb to be ຄືອະໄລ? ເຊັ່ນ is, am, are. ມີ is, am, are ແລ້ວກໍຕ້ອງມີ was, were. Modal verb, modal verb ຄືພວກ will, would, can, could, shall, should, may, might, must. ໂອເຄເນາະ. ຕໍ່ມາ ມາດູສ່ວນຂະຫຍາຍນິດໜຶ່ງ. ພາສາອັງກິດເນີ້ຍ ຫຼັກໆເລີຍນະ ສ່ວນຂະຫຍາຍຈະມີອະໄລບ້າງ? ອັນແລກເລີຍກໍຄື comma. ຕໍ່ມາກໍຄື preposition ຊຶ່ງ preposition ຈະບວກດ້ວຍຄຳນາມ. ຕໍ່ມາກໍຄື who, which, that. Who, which, that ໂຕນີ້ເປັນສ່ວນຂະຫຍາຍແບບ relative clause. Who, which, that ຈະບວກດ້ວຍ verb ກັບ subject verb ກໍໄດ້. ອັນນີ້ຄ່າວໆເນາະ. ຕໍ່ມາ V-ing, V-ed verb ສາມ. ສ່ວນຂະຫຍາຍມີ comma, prepo, who, which, that, V-ing, V-ed verb ສາມ. ໂອເຄເນາະ. ຕໍ່ມາມາດູຂໍ້ສອບກັນ. The book, a, an, the ບວກດ້ວຍຄຳນາມ, a, an, the ບວກດ້ວຍຄຳນາມ. ຄຳນາມທີ່ຕາມມາຄື book. Book ອັນນີ້ເປັນຄຳນາມ. ຄຳນາມຢູ່ໜ້າສຸດຂອງປະໂຫຍກ ສະແດງວ່າເປັນອະໄລ? ເປັນ subject. The book ເຈີ comma ຊ່ອງວ່າງ ແລ້ວກໍ comma ສະແດງວ່າອັນນີ້ເປັນອະໄລ? ອັນນີ້ເປັນສ່ວນຂະຫຍາຍ. ເຈີສ່ວນຂະຫຍາຍໃຫ້ເຮົາເປີດວົງເລັບ ແລ້ວເຮົາກໍປິດວົງເລັບ. ໂອເຄປະ? ຕໍ່ມາ turn out to be a captivating story. Turn out ໂຕນີ້ເປັນ verb ຊ່ອງສອງ. Verb ຊ່ອງສອງຄື verb ແທ້ຂອງປະໂຫຍກ. ໂອເຄເນາະ. Turn out to be a captivating story that ເຈີສ່ວນຂະຫຍາຍ who, which, that ໃຫ້ເຮົາທຳໄງ? ໃຫ້ເຮົາເປີດວົງເລັບ ແລ້ວກໍຫາຈຸດຈົບຂອງສ່ວນຂະຫຍາຍກໍຄື end. The book ເປັນ subject, turn out ເປັນກລິຍາ, that ຕົງນີ້ເປັນສ່ວນຂະຫຍາຍ. ເຮົາຮູ້ແລ້ວວ່າຕົງນີ້ຄື subject ຕົງນີ້ຄື verb ຕົງນີ້ສ່ວນຂະຫຍາຍ. ແລ້ວຊ່ອງວ່າງທີ່ເຮົາຂາດເນີ້ຍກໍຄືອະໄລ? ກໍຄືສ່ວນຂະຫຍາຍເໝືອນກັນ. ເພາະວ່າ comma, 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 comma ເປັນສ່ວນຂະຫຍາຍ. ໂອເຄນະ. ຕໍ່ມາມາດູ choice ກັນ. ຕົງນີ້ຂໍ້ໜຶ່ງມີ that, ຂໍ້ສອງມີ which, ຂໍ້ສາມມີ that, ຂໍ້ສີ່ມີ which. ສີ່ຂໍ້ນີ້ມັນມີສອງຂໍ້ທີ່ເປັນ that ສອງຂໍ້ທີ່ເປັນ which. ໂອເຄນະ. ໂດຍທີ່ສ່ວນຂະຫຍາຍໃນ choice ກໍຄື who, which, that. ໂອເຄປະ? ສ່ວນຂະຫຍາຍໃນ choice ນີ້ກໍຄືສ່ວນຂະຫຍາຍປະເພດໄຫນ? ປະເພດ who, which, that. ແລ້ວມີກົດເຫຼັກຢູ່ຂໍ້ໜຶ່ງທີ່ມັກອອກຂໍ້ສອບເລີຍກໍຄື comma ຫ້າມຢູ່ໜ້າ that. ຖ້າສົມມຸດ comma ຕົວນີ້ເນີ້ຍມັນຢູ່ໜ້າ that ສະແດງວ່າອະໄລ? ສະແດງວ່າຜິດທັນທີ. ຕັດຂໍ້ໄຫນ? ຕັດຂໍ້ໜຶ່ງ ຕັດຂໍ້ສາມ ເຫຼືອຂໍ້ສອງກັບຂໍ້ສີ່. ໂອເຄນະ ເຫຼືອຂໍ້ສອງກັບຂໍ້ສີ່. ຕໍ່ມາ which ຕົວນີ້ which ຕົວນີ້ສາມາດຢູ່ຕາມຫຼັງ comma ໄດ້ ສະແດງວ່າ comma ຢູ່ໜ້າ which ໄດ້. Which ໂອເຄນະ ມາດູຂໍ້ສີ່ກັນກ່ອນ. Which was recommended by my friend. Was ຕົວນີ້ເປັນອະໄລ? ເປັນ verb to be. Was ເປັນ verb to be. Verb to be ກໍຄື verb ແທ້. Verb ແທ້ຕົງນີ້ເປັນ verb ແທ້ໃນສ່ວນຂະຫຍາຍ. ຕໍ່ມາ recommend, recommend ຕົວນີ້ເຕີມ ed, ເຕີມ ed ຕົວນີ້ ເປັນໄດ້ທັງ verb ຊ່ອງສອງ ແລ້ວກໍ verb ຊ່ອງສາມ. ຖາມວ່າ recommend ຕົວນີ້ເປັນ verb ຊ່ອງໃດ? ຄຳຕອບເລີຍກໍຄື recommend ຕົວນີ້ເປັນ verb ຊ່ອງສາມ. ເພາະວ່າອະໄລ? recommend ຕົວນີ້ໄມ່ສາມາດເປັນຊ່ອງສອງໄດ້ ເພາະວ່າ verb ແທ້ໃນສ່ວນຂະຫຍາຍມີຢູ່ແລ້ວ ກໍຄື was. ຖ້າມີ recommend verb ສອງທີ່ເປັນ verb ແທ້ອີກກໍຈະຜິດ. ສະແດງວ່າ recommend ຕົວນີ້ເປັນ verb ຊ່ອງສາມ. verb to be ບວກ verb ຊ່ອງສາມ ເປັນ passive voice. passive voice ຄືອະໄລ? passive voice ກໍຄືຖືກກະທຳ. which ຕົວນີ້ໄປຂະຫຍາຍ the book. ຖ້າ verb to be ບວກ verb ຊ່ອງສາມ ມັນກໍຈະໝາຍຄວາມວ່າໜັງສືເນີ້ຍມັນຖືກກະທຳ. ຕໍ່ມາ ມາດູ which recommend. recommend ຕົວນີ້ເປັນໄດ້ທັງ verb ຊ່ອງສອງ ແລ້ວກໍ verb ຊ່ອງສາມ. ໂອເຄນະ. ແລ້ວ recommend ຕົວນີ້ເປັນ verb ຊ່ອງໃດ? ຄຳຕອບເລີຍກໍຄືເປັນ verb ຊ່ອງສອງ. ຖາມວ່າທຳໄມເປັນ verb ຊ່ອງສາມໄມ່ໄດ້? ເພາະວ່າອະໄລ? ເພາະວ່າໃນສ່ວນຂະຫຍາຍເນີ້ຍ ຕັ້ງແຕ່ອ່ານມາໃຊ່ໄໝ? ເຮົາຍັງໄມ່ເຈີ verb ແທ້ເລີຍ. ເຮົາເຈີ verb ທີ່ອາດຈະເປັນ verb ແທ້ໄດ້ ກໍຄື recommend ຕົວນີ້. ສະແດງວ່າຕົວນີ້ແຫຼະທີ່ອາດສົງໄສ ມັນຕ້ອງເປັນ verb ແທ້ແນ່ໆ ກໍຄື verb ຊ່ອງສອງ. verb ຊ່ອງສອງຕົວນີ້ ຖ້າ verb ຊ່ອງສອງເສີຍໆ ມັນຈະໃນເຊີງທີ່ກະທຳເອງ. ໂອເຄນະ. recommend ແປວ່າອະໄລ? ແປວ່າແນະນຳ. ໜັງສືເນີ້ຍ ໜັງສືຕົວນີ້ ມັນ recommend ເອງໄດ້ໄໝ ຫຼືມັນຖືກ recommend? ໜັງສືອະ ມັນຖືກ recommend ມັນຖືກແນະນຳ ຫຼືມັນແນະນຳຕົວເອງ? ຄຳຕອບຄືອະໄລ? ຄຳຕອບເນີ້ຍ ໜັງສືມັນກໍຕ້ອງຖືກແນະນຳ. ຕອບຂໍ້ສີ່. ໜັງສືເຫຼັ້ມນີ້ຖືກແນະນຳໂດຍເພື່ອນຂອງສັນ. ຕອບ choice ສີ່.